ܚܣܢ، ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، الاقتصاد، ܣܕܪܐ ܬܪܥܣܪܝܐ، الصف 12، ܕܪܫܐ ܕ16، درس 16. ܐܕܝܘܡ ܒܬ ܫܩܠܚ ܝܠܘܦ̈ܢ ܥܙܝܙ̈ܐ ܡܥܠܢܘ̈ܬܐ ܓܘܢܝ̈ܐ، الواردات العامة أو الموارد العامة. ܐܢܐ ܡܗܐ ܝܠܗ ܡܠܘܐܐ ܕܡܠܝܬܐ ܓܘܢܝܬܐ، ܡܕܟܪܢ ܚܕܐ ܓܗܐ ܐܚܪܬܐ ܬܠܬܐ ܝܠܗ: ܣܢܝܩܘܝܬ̈ܐ ܓܘܢܝ̈ܐ ܘܢܦܩܬ̈ܐ ܓܘܢܝ̈ܐ ܘܡܥܠܢܘ̈ܬܐ ܓܘܢܝ̈ܐ. ܫܩܠ ܠܢ ܣܢܝܩܘܝܬ̈ܐ ܘܢܦܩܬ̈ܐ، ܕܐܗܐ ܡܛܚ ܠܡܥܠܢܘ̈ܬܐ ܓܘܢܝ̈ܐ. ܘܦܝܫܝ ܝܕܝܥܐ ܡܥܠܢܘ̈ܬܐ ܓܘܢܝ̈ܐ، ܐܘܦ ܫܝ ܒܫܩܠܚ تعريف ܕܝܗܝ. ܝܠܗ ܡܥܠܢܘ̈ܬܐ ܐܩܢܘܡܝ̈ܐ ܕܩܢܐ ܠܗ ܐܘܚܕܢܘܬܐ ܒܐܘܪܚܐ ܕܬܪܝܥܘܬܐ ܟܣܦܝܬܐ. ܝܠܗ ܟܠܗ واردات اقتصادية ܫܩܠܐ ܠܗ دولة عن طريق ܕܐܡܪܚ ܠܗ التدفق النقدي. ܢܝܫܐ ܡܢܝܗܝ ܡܟܣܝܬܐ ܕܢܦܩܬ̈ܐ ܓܘܢܝ̈ܐ ܒܢܝܫܐ ܕܫܘܒܩܐ ܣܢܝܩܘܝܬ̈ܐ ܓܘܢܝ̈ܐ. هدف ܡܢܝܗܝ ܕܐܡܪܚ ܝܠܗ ܕܡܟܣܚ ܢܦܩܬ̈ܐ ܓܘܢܝ̈ܐ ܘܕܡܓܛܚ ܕܡܣܒܚ ܣܢܝܩܘܝܬ̈ܐ ܓܘܢܝ̈ܐ. ܝܥܢܝ ܒܕܝܪܚ بالعكس. ܐܚܢܢ ܐܡܝܪܢ ܣܢܝܩܘܝܬ̈ܐ، ܢܦܩܬ̈ܐ، ܡܠܝܬܐ ܓܘܢܝܬܐ، ܡܥܠܢܘ̈ܬܐ ܓܘܢܝ̈ܐ، ܕܐ ܒܕܝܪܚ بالعكس. ܡܥܠܢܘ̈ܬܐ ܬܐ ܕܟܣܚ ܢܦܩܬ̈ܐ ܬܐ ܕܡܣܒܚ ܣܢܝܩܘܝܬ̈ܐ ܓܘܢܝ̈ܐ. ܘܒܗܕܐ ܦܝܫܐ ܚܫܝܒܐ ܡܥܠܢܘ̈ܬܐ ܓܘܢܝ̈ܐ ܣܗܡܐ ܐܢܢܩܝܐ ܘܡܬܡܡܢܐ ܠܡܘܠܬܐ ܕܢܘܦܩܐ ܓܘܢܝܐ. ܝܠܗ مكمل لتمويل الإنفاق العام ܕܐܡܪܚ ܠܗ. ܛܘܪܢܐ ܡܥܠܢܘ̈ܬܐ ܓܘܢܝ̈ܐ ܒܛܘܒܪܐ ܕܪܢܝܐ ܐܩܢܘܡܝܐ ܘܡܠܝܐ، ܟܕ ܩܕܡ ܠܗ ܡܥܠܢܘܬܐ ܓܒ ܟܠܣܝܟܝܐ، ܐܘܐ ܡܨܚ ܥܒܕܚ ܠܗ تعليل ܝܠܘܦ̈ܐ. ܛܘܪܢܐ ܡܥܠܢܘ̈ܬܐ ܓܘܢܝ̈ܐ ܒܛܘܒܪܐ ܕܪܢܝܐ ܐܩܢܘܡܝܐ ܘܡܠܝܐ. ܗܠ ܐܟܐ تعليل ܝܠܗ. ܦܝܫ ܠܗ متطور طبعا موارد بتطور الفكر الاقتصادي والمالي. ܟܕ ܩܕܡ ܠܗ ܡܥܠܢܘ̈ܬܐ ܓܘܢܝ̈ܐ ܓܒ ܟܠܣܝܟܝܐ ܥܠ ܐܝܟܢܝܘܬܐ ܕܡܙܝܕܬܐ ܕܐܘܣܪܐ ܓܘܢܝܐ، الخزينة العامة، ܐܡܪܗ ܝܠܗ تعبير مجازي، ܝܥܒܪܐ ܓܘ خزينة العامة ܟܠܗ واردات الدولة. ܒܡܠܐ ܠܚܝܡܐ ܥܠ ܠܦܘܬ ܡܟܣܝܬܐ ܕܢܘܦܩܐ ܓܘܢܝܐ. تغطية الإنفاق العام ܕܐܡܪܚ ܠܗ، ܒܥܝܐ ܠܩܝܡܬܐ ܕܐܘܚܕܢܘܬܐ ܒܫܕܬܐ ܐܣܝܐ، ܕܥܒܕ وظائف ܕܝܗ الأساسية. ܒܥܕܢܐ ܕܦܝܫ ܠܗ ܓܘ ܛܠܢܝܬܐ ܕܡܕܪܫܬܐ ܚܕܬܐ ܡܐܢܐ ܝܨܝܦܐ ܡܢ ܡܐܢܐ ܕܣܝܣܘܬܐ ܡܠܝܬܐ. ܝܠܗ ܚܕ أداة مهمة ܕܐܡܪܚ ܠܗ ܡܢ ܡܐܢܐ ܕܣܝܣܘܬܐ ܠܓܒܐ ܕܫܕܬܐ ܡܠܝܬܐ، ܡܦܠܚܝ ܠܗ ܫܠܝܛܘܝܬ̈ܐ ܠܬܥܒܕܬܐ ܓܘ ܚܘܦܛܐ ܐܩܢܘܡܝܐ ܘܟܢܘܫܝܝܐ، ܕܥܒܕܝ تأثير ܓܘ نشاط الاقتصادي والاجتماعي. ܬܟܠܝ ܫܠܝܛܘܝܬ̈ܐ ܠܩܢܝܬܐ ܥܠ ܡܥܠܢܘܝܬ̈ܐ ܓܘܢܝ̈ܐ ܥܠ ܡܒܘܥ̈ܐ ܦܪ̈ܝܫܐ ܘܙܢܢܝ̈ܐ. ܠܡܗܝ معتمدة حكومة ܐܡܝܪܢ ܡܥܠܢܐ ܓܘܢܝܐ ܐܝܬ ܠܗ علاقة بالحكومة. ܥܠ ܡܒܘܥ̈ܐ ܦܪ̈ܝܫܐ ܘܙܢܢܝ̈ܐ مختلفة ومتعددة. ܕܚܠܦܐ ܝܨܝܦܘܬܐ ܠܟܠ ܫܘܠܛܢܘܬܐ ܠܦܘܬ ܛܟܣܐ ܐܩܢܘܡܝܐ، حسب النظام الاقتصادي السائد. ܐܚܢܢ ܐܡܝܪܢ ܐܝܬܠܢ ܛܟܣܐ ܪܫܡܠܝܐ ܘܛܟܣܐ ܫܘܬܦܝܐ ܘܛܟܣܐ ܚܘܝܛܐ، الرأسمالي والاشتراكي والمختلط. ܘܡܬܚܐ، ܝܥܢܝ ܬܠܬܐ ܡܢܕܝܢ̈ܐ معتمدي ܐܠܗ ܕܝܗ. ܛܟܣܐ ܐܩܢܘܡܝܐ ܦܪܝܣܐ فراغ، ܡܬܚܐ ܕܛܘܒܪܐ ܕܐܘܚܕܢܘܬܐ فراغ، ܘܛܟܣܐ ܣܝܣܝܐ ܬܒܝܥܐ فراغ، ܘܡܬܚܐ ܙܒܢܢܝܐ فراغ. ܐܢܐ ܡܗܐ ܝܠܗ، ܬܟܠܐ ܫܠܝܛܘܬܐ ܠܩܢܝܬܐ ܥܠ ܡܥܠܢܘܝܬ̈ܐ ܥܠ ܡܒܘܥ̈ܐ ܦܪ̈ܝܫܐ ܘܙܢܢܝ̈ܐ ܠܟܠ ܫܘܠܛܢܘܬܐ ܠܦܘܬ، ܝܥܢܝ معتمدة حسب أن النظام السائد، تطور الدولة، النظام السياسي ܬܒܝܥܐ ܡܢ ܕܝܠܗ ديمقراطي، ديكتاتوري، مركزي، لا مركزي، ܘܡܬܚܐ ܙܒܢܢܝܐ الفترة الزمنية. ܐܕܫ̈ܐ ܕܡܥܠܢܘܬܐ ܓܘܢܝܐ، ܐܟܐ ܪܒܐ ܐܢܢܩܝܐ ܝܠܗ ܕܝܕܥܚ، ܡܐܟ ܕܫܩܠ ܠܢ ܐܕܫ̈ܐ ܕܣܢܝܩܘܝܬ̈ܐ ܘܐܕܫ̈ܐ ܕܢܦܩܬ̈ܐ ܓܘܢܝܐ، ܒܫܩܠܚ ܐܕܫ̈ܐ ܕܡܥܠܢܘܬܐ ܓܘܢܝܐ، أنواع الواردات العامة. ܘܚܕ، ܥܠܠܐ ܕܡܘܠܟܢܐ ܕܐܘܚܕܢܘܬܐ، وارد ܕܐܬܐ ܠܢ من أملاك الدولة. ܦܝܫܝ ܚܫܝܒܐ ܡܥܠܢܘܬܐ ܕܐܘܚܕܢܘܬܐ ܡܢ ܡܘܠܟܢ̈ܐ ܘܬܪܡܝܬ̈ܐ ܐܩܢܘܡܝ̈ܐ ܡܒܘܥܐ ܝܨܝܦܐ ܡܢ ܡܒܘܥܐ ܕܡܥܠܢܘܬܐ ܓܘܢܝܐ. ܝܡܨܚ ܡܥܬܒܪܚ إنه واردات الدولة من الأملاك ܕܝܗ ومشاريع ܕܝܗ الاقتصادية ܝܠܗ مصدر مهم من مصادر الموارد العامة. ܓܘ ܣܘܓܐ ܕܐܘܚܕܢܘܬܐ، ܓܘ غالبية الدول، ܕܝܠܢܐܝܬ ܐܘܚܕܢܘܬܐ ܡܬܪܘܝܢ̈ܐ، خاصة ܕܐܡܪܚ ܠܗ الدول النامية. ܘܠܐ ܟܠܝܬܐ، ܘܠܐ ܟܠܝܬܐ ܥܠ ܐܕܫܢܬܐ ܕܡܘܠܟܢ̈ܐ ܕܐܘܚܕܢܘܬܐ ܡܢ ܓܒܐ ܩܢܘܢܝܐ. ܕܐ ܒܬ ܐܬܚ سؤال، ܡܐ ܝܠܗ ܐܕܫ̈ܐ ܕܡܘܠܟܢ̈ܐ ܕܐܘܚܕܢܘܬܐ ܡܢ ܓܒܐ ܩܢܘܢܝܐ؟ أنواع أملاك الدولة ܕܐܡܪܚ من الجانب القانوني. ܘܚܕ، ܡܘܠܟܢ̈ܐ ܥܒܪܝ ܬܚܘܬ ܫܠܝܛܘܬܐ ܕܩܢܘܢܐ ܓܘܢܝܐ. الأملاك ܕܗܘܝ تحت سلطة القانون العام ܕܐܡܪܚ ܠܗ. ܛܘܦܣܐ ܕܐܢܝ ܡܘܠܟܢ̈ܐ، ܐܘܪ̈ܚܬܐ ܘܓܫܪ̈ܐ ܘܡܫܛܚ̈ܐ ܘܓܢܬ̈ܐ ܘܒܝܬ ܦܘܪܓܝܐ ܓܘܢܝܐ ܘܒܝܬ ܥܬܩܐ ܘܫܪܟܐ. ܘܠܐ ܗܘܐ ܠܢ أمثال ܠܐܢܐ جسور، ساحات، حدائق، متاحف، متنزهات، ܐܢܐ ܟܠܗ تابع للدولة ܠܗ. ܝܠܗ ܬܓܪܬܐ ܘܟܡܫܝܬܐ ܡܕܝܠܢܝܐ ܠܝܘܬܪܢܐ ܓܘܢܝܐ. ܐܝܬ ܠܗ علاقة المنفعة العامة ܕܠܐ ܒܪܩܘܒܠ، بدون مقابل. ܘܓܘ ܐܝܟܢܝܘܬܐ ܠܐ ܥܝܕܝܐ ܒܠܟܐ ܡܬܒܐ ܐܘܚܕܢܘܬܐ ܪܘܫܡܐ ܥܠ ܕܐܡܪܚ ܠܗ ܥܒܪܬܐ ܕܒܝܬ ܥܬܝܩܐ. ܐܝܐ ܥܠܠܐ ܥܒܕܘ ܠܗ ܥܒܪܬܐ ܕܒܝܬ ܥܬܝܩܐ. مجانية ܗܘܝ ܐܢܐ، ܒܣ بعض المرات ܚܕܟܡܐ ܓܗ̈ܐ ܡܐ ܥܒܕܐ دولة؟ ܡܬܒܐ رسوم، دفع ܕܙܘܙ̈ܐ ܕܥܒܪܬ مثلا متحف، ܐܘ ܡܦܠܚܬܐ ܕܓܢܬ̈ܐ، استخدام ܚܕܟܡܐ حدائق، ܕܥܒܪܬ المتحف ܐܘ ܥܒܪܬ الحديقة الدخولية ܕܐܡܪܚ ܠܗ، ܐܘ ܚܕܟܡܐ ܐܘܪ̈ܚܬܐ ܡܣܪܗܒܐ، ܘܥܒܪܬܐ ܕܚܕܟܡܐ ܓܫܪ̈ܐ، دخول ܚܕܟܡܐ جسور، لازم دفعت، ܡܐܟ ܕܐܝܐ، ܡܐܟ منصة ܗܘܝܐ، ܡܐܟ ܣܪܝܐ، ܒدفعت ܙܘܙ̈ܐ. ܕܚܙܝ ܠܗ ܓܘ أفلام يمكن، ܓܘ عراق ܠܝܬ ܠܢ ܗܕܟܐ ܡܢܕܝ ܗܠ ܕܐܗܐ. ܟܐ ܒܬ ܥܒܪܬ جسر، ܕܪܬ ܙܘܙ̈ܐ ܓܘ جهاز، ܦܬܚܐ ܐܝ منصة، ܦܝܕܐ ܣܝܪܘܟ. ܠܐ دفعت ܦܝܫܐ ܩܦܠܬܐ، ܠܐ ܡܨܬ ܦܝܕܬ. ܟܕ ܡܥܠܢܘܬܐ ܡܢ ܐܢܝ ܪ̈ܘܫܡܐ ܡܢܕܝܠܢܝ̈ܐ ܥܝܕܝ̈ܐ ܠܛܘܪܢܬܐ ܘܡܬܪܨܬܐ ܕܬܫܡܫܝܬ̈ܐ ܓܘܢܝ̈ܐ، ܐܝܬ ܠܗ علاقة ܝܦܝܕܝ ܓܘ الخدمات العامة ܘܡܩܪܒܐ ܠܗ ܐܝܟ ܐܢܝ ܡܘܠܟܢ̈ܐ، ܘܠܐ ܐܙܠܝ ܐܝܟ ܡܥܠܢܘܬܐ ܠܐܘܚܕܢܘܬܐ، ܒܕ ܐܙܠܝ ܡܚܘܪܐ ܕالدولة ܕܐܡܪܚ ܠܗ. ܘܠܐ ܝܠܗ ܚܫܝܒܐ ܐܗܐ ܗܕܟܐ ܡܢ ܡܘܠܟܢ̈ܐ ܡܒܘܥܐ، ܡܢ ܡܒܘܥܐ ܕܡܥܠܢܘܬܐ ܡܢ ܡܘܠܟܢ̈ܐ ܕܐܘܚܕܢܘܬܐ. ܘܠܐ يعتبر مثلا ܐܘܐ نوع من الأملاك ܚܕ مصدر من مصادر الواردات من أملاك الدولة. ܡܘܠܟܢ̈ܐ ܥܒܪܝ ܬܚܘܬ ܫܠܝܛܘܝܬ̈ܐ ܕܩܢܘܢܐ ܕܝܠܢܝܐ، الأملاك ܕܥܒܪܝ تحت سلطة القانون الخاص. ܐܢܝ ܡܘܠܟܢ̈ܐ ܝܠܗܝ ܡܢ ܡܠܘܐܐ ܕܝܨܝܦ̈ܐ ܒܝܗܝ ܝܕܘܥܐ ܕܡܠܝܬܐ ܓܘܢܝܬܐ، ܕمهتمي ܒܝܗܝ ܕܐܡܪܚ علماء المالية العامة. ܟܕ ܝܠܗ ܚܫܝܒܐ ܡܒܘܥܐ ܝܨܝܦܐ ܡܢ ܡܒܘܥܐ ܕܡܥܠܢܘܬܐ ܓܘܢܝܐ، ܘܐܗܐ ܗܕܟܐ ܡܢ ܡܘܠܟܢ̈ܐ ܕܐܘܚܕܢܘܬܐ ܦܝܫܝ ܡܛܝܒܐ ܠܫܚܡܠܬܐ ܐܩܢܘܡܝܬܐ ܘܫܪܪܬܐ ܕܡܥܠܢܘܬܐ. ܦܝܫܝ متاح الاستثمار ܕܐܡܪܚ ܠܗ الاقتصادي ܘܫܪܪܬܐ ܕܡܥܠܢܘܬܐ. ܛܘܦܣܐ ܕܐܗܐ ܐܪܥܬܐ ܘܡܘܠܟܢ̈ܐ ܘܬܪܡܝܬܐ ܨܢܘܥܬܢܝܐ ܘܬܓܪܝܐ. ܛܘܦܣܐ ܠܐܗܐ ܡܢܕܝ ܬܚܘܬ ܫܠܝܛܘܝܬ̈ܐ ܕܩܢܘܢܐ ܕܝܠܢܝܐ، الأراضي والأملاك والمشاريع الصناعية، ܘܬܓܪܬܐ ܘܡܘܠܟܢ̈ܐ ܡܢ ܘܪܩܐ ܙܘܙܝܐ، والأملاك من الأوراق النقدية. ܘܠܐܗܐ الأسهم والسندات ܕܐܡܪܚ ܠܗ ܐܘ الأوراق النقدية. ܘܠܐܗܐ ܡܨܝܢܬܐ ܝܠܗ ܐܕܫܢܬܐ ܕܡܥܠܢܘܬܐ ܕܐܘܚܕܢܘܬܐ ܡܢ ܡܘܠܟܢ̈ܐ ܠܦܘܬ ܟܝܢܘܬܐ ܕܡܒܘܥܐ ܕܡܥܠܐ. ܐܟܝ ܡܨܚ ܐܡܪܚ ܡܐ ܝܠܗ ܐܕܫܐ ܕܡܥܠܢܘܬܐ ܕܡܘܠܟܢ̈ܐ ܕܐܘܚܕܢܘܬܐ؟ ܐܝܬܠܢ ܡܥܠܢܘܬܐ ܡܢ ܡܥܠܢ̈ܐ ܟܝܢܝ̈ܐ ܘܡܘܠܟܢ̈ܐ عقارية، من الموارد الطبيعية والأملاك العقارية. أول شي لازم ܝܕܥܚ ܡܐ ܝܠܗ ܡܥܠܢ̈ܐ ܟܝܢܝ̈ܐ ܝܐ ܠܘܦܢ ܥܙܝܙܐ. ܐܝܬܠܢ ܡܥܠܢ̈ܐ ܟܝܢܝ̈ܐ الموارد الطبيعية، ܕܝܠܗ ܐܪܥܬܐ ܙܪܘܥܬܢܝܐ ܘܥܘܐ ܘܢܗܪ̈ܐ ܘܚܦܪ̈ܐ ܕܐܝܬ ܠܗ علاقة بالطبيعة، الأراضي الزراعية ܐܝܬ ܠܗ علاقة ܒܟܝܢܐ، ܗܐ، وغابات، ܢܗܪ̈ܐ، الأنهر، ܘܚܦܪ̈ܐ، المعادن، ܕܝܠܗ ܓܘ ܥܘܒܐ ܕܐܪܥܐ. ܕܝܠܗ موجود ܓܘ باطن الأرض، الخامات والمعادن ܕܝܠܗ موجود ܓܘ ܥܘܒܐ ܕܐܪܥܐ، ܓܘ باطن الأرض. ܣܘܟܠܐ ܕܡܘܠܟܢ̈ܐ ܕܐܗܐ ܡܥܠܐ ܟܝܢܝܐ ܕܝܠܗ. ܡܘܠܟܢ̈ܐ ܡܐ ܝܠܗ؟ ܝܠܗ ܐܪܥܬܐ ܘܒܢܝܢ̈ܐ ܫܟܝܢܝ̈ܐ ܕܦܝܫܝ ܒܢܝܐ ܠܫܪܝܬܐ ܕܥܕܝܐ ܕܣܟܢܬܐ. ܝܠܗ مجمعات سكنية ܕܦܝܫܝ ܥܒܝܕܐ ܠܕܚܠܨܚ ܩܛܥܚ ܠܗ أزمة السكن. ܘܗܕܟܐ ܡܘܠܟܢ̈ܐ ܫܪܝܪ̈ܐ ܡܥܠܢܘܬܐ ܥܒܪܐ ܓܘ ܐܘܣܪܐ ܕܐܘܚܕܢܘܬܐ. ܐܢܝ ܡܝܬܝ ܠܝ واردات ܝܥܒܪܝ ܓܘ خزينة الدولة. ܡܢ خزينة الدولة ܝܥܒܪܝ ܟܠܗ موارد الدولة ܕܐܬܝ ܓܘ ܕܝܗ. ܝܠܗ ܚܕ تعبير مجازي. ܝܠܗ ܚܕ سجل ܡܣܓܠܚ ܓܘ ܕܝܗ ܟܠܗ واردات الدولة. ܚܫܝܒܬܐ ܝܠܗ ܡܠܟܝܘܬܐ ܕܐܘܚܕܢܘܬܐ ܠܐܪܥܐ ܡܢ ܐܕܫܐ ܒܘܫ ܥܬܝܩܐ ܕܡܠܟܝܘܬܐ ܓܘܢܝܬܐ. ܐܝ ܒܣ ܚܕܚ ܠܗ ܥܠܠ. ملكية الدولة للأرض ܝܠܗ من الأنواع ܒܘܫ قديمة ܕܡܠܟܝܘܬܐ ܓܘܢܝܬܐ، أو الملكية العامة ܕܐܡܪܚ ܠܗ. ܟܕ ܐܪܥܐ ܕܩܡ ܡܠܟ ܠܗ ܟܢܘܫܝܐ ܡܫܘܢܐ ܠܗ ܠܐܘܚܕܢܘܬܐ ܒܥܕܢܐ ܕܓܠܝܬܐ. ܗܝܓܗ ܐܪܥܐ ܐܡܝܪܢ ܡܠܟ ܗܘܐ ܠܗ ܟܢܘܫܝܐ. ܡܫܘܢܐ ܠܗ ܠܐܘܚܕܢܘܬܐ ܒܥܕܢܐ ܕܓܠܝܬܐ. ܩܕܡ ܥܕܢܐ ܟܢܘܫܝܐ، مجتمع ܝܗܘܐ. بعدين ܡܢ ظهر دولة، ܦܝܫ ܠܗ تابع للدولة. ܘܥܡ ܥܒܪܬܐ ܕܙܒܢܐ ܒܨܪܗ ܡܠܟܝܘܬܐ ܕܐܘܚܕܢܘܬܐ ܡܢ ܐܪܥܬܐ ܘܩܢܐ ܠܗ ܦܪܨܘܦܐ ܥܠ ܣܗܡܐ ܪܒܐ ܡܢ ܐܪܥܬܐ ܒܢܝܫܐ ܕܫܚܡܠܬܐ. مع مرور الزمن، ܩܘܠ ܠܗ ملكية الدولة للأراضي ܘܦܝܫ ܠܗ أشخاص ܐܢܝ ܩܢܝ ܠܐܪܥܬܐ ܒܢܝܫܐ ܕܫܚܡܠܬܐ ܐܘ استثمار ܕܝܗ. ܐܕܫܐ ܬܪܝܢܐ ܡܥܠܢܘܬܐ ܕܐܘܚܕܢܘܬܐ ܡܢ ܬܪܡܝܬܐ ܨܢܘܥܬܢܝܐ ܘܬܓܪܝܐ، مشاريع، ܬܪܡܝܬܐ ܝܠܗ مشاريع الصناعية والتجارية. ܬܪܡܝܬܐ ܬܓܪܝܐ ܘܨܢܘܥܝܬܐ ܡܦܪܝ ܥܠܠܐ ܛܒܐ ܠܐܘܚܕܢܘܬܐ. المشاريع التجارية والصناعية ܐܝܬ ܠܗ ܬܦܪܝܬܐ ܕܥܠܠܐ ܛܒܐ ܠܐܘܚܕܢܘܬܐ، ܚܕ دخل جيد للدولة. ܒܐܘܪܚܐ ܕܝܨܝܦܘܬܐ ܒܓܓܠܐ ܦܪܝܫܐ ܠܬܦܪܝܬܐ، ܘܝܨܝܦܘܬܐ ܒܫܘܬܐܣ̈ܐ ܬܦܪܝܬܢܝ̈ܐ. اهتمام بالمؤسسات الإنتاجية ܕܐܡܪܚ ܠܗ. ܘܡܢ ܐܢܝ ܬܪܡܝܬܐ ܡܫܢܝܬܐ ܒܣܟܐ ܕܦܪܙܠܐ ܘܟܗܪܒܐ ܘܗܘܦܐ ܘܡܨܪܦܐ. النقل عن طريق سكك الحديد، وكهرباء، ܘܗܘܦܐ، ܘܡܨܪܦܐ، ܕܐܡܪܚ ܠܗ المصارف. ܐܡܝܪܢ ܝܠܘܦ̈ܐ، ܛܘܦܣܐ ܥܠ ܡܥܠܢܘܬܐ ܕܐܘܚܕܢܘܬܐ ܡܢ ܬܪܡܝܬܐ ܨܢܘܥܬܢܝ̈ܐ، ܐܝܬܠܗ ܡܫܢܝܬܐ ܒܣܟܐ ܕܦܪܙܠܐ، النقل عن طريق سكك الحديد، ܘܟܗܪܒܐ ܘܗܘܦܐ ܘܡܨܪܦܐ. ܡܥܠܢܘܬܐ ܕܐܘܚܕܢܘܬܐ ܡܢ ܡܘܠܟܢ̈ܐ ܡܠܝ̈ܐ، الأملاك المالية ܕܐܡܪܚ ܠܗ. ܣܘܟܠܐ ܕܡܘܠܟܢ̈ܐ ܡܠܝ̈ܐ ܢܛܝܪܐ ܕܐܘܚܕܢܘܬܐ ܡܢ ܪܫܡܐ ܘܐܫܛܪ̈ܐ ܕܐܡܪܚ ܠܗ الأسهم والسندات، محفظة الدولة ܕܐܡܪܚ ܠܗ، ܟܐ ܫܪܪܐ ܩܬܐ ܡܥܠܢܘܬܐ ܡܠܝܐ ܐܝܟ ܩܢܝܬܐ ܡܢ ܙܒܢܬܐ ܘܙܒܢܬܐ ܕܘܪܩܐ ܡܠܝܐ ܓܘ ܫܘܩܐ ܡܠܝܐ. الأرباح ܕܫܩܠܐ ܠܗ ܡܢ بيع وشراء الأوراق المالية في السوق المالي. ܘܝܘܬܪܢܐ ܕܐܝܙܦܝܬܐ ܕܩܢܝܐ ܠܗܘܢ ܡܢ ܝܣܘܦ̈ܐ ܡܢ ܦܪ̈ܨܘܦܐ ܘܣܥܝܬ̈ܐ، فائدة القروض ܫܩܠܐ ܠܗ ܡܢ أشخاص ولجان، ܘܝܘܬܪܢܐ ܕܗܘܐ ܡܢ ܣܗܡܐ ܕܐܘܚܕܢܘܬܐ ܥܠ ܡܠܐ ܕܩܡ ܡܣܦܝܐ ܠܗ ܓܘ ܒܢܟܐ. ܘܕܐܡܪܚ ܠܗ حصة الدولة من الأموال ܕܩܡ ܥܒܕܐ ܠܗ إيداع ܓܘ بنوك. ܐܕܫܐ ܬܪܝܢܐ ܡܢ ܡܥܠܢܘܬܐ ܓܘܢܝܐ ܒܬܪ ܫܩܠ ܠܢ ܥܠܠܐ ܕܡܘܠܟܢ̈ܐ ܕܐܘܚܕܢܘܬܐ، واردات ܕܐܬܝܐ ܡܢ أملاك الدولة، ܝܠܗ ܡܕܐܬܐ، الضرائب، ܕܝܠܗ ܚܕ ܐܕܫܐ ܪܒܐ ܐܢܢܩܝܐ. Taxation، tax ܩܪܚ ܠܗ ضريبة. ܡܕܐܬܐ ܝܠܗ ܚܕ ܡܢ ܡܒܘܥ̈ܐ ܐܣܝ̈ܐ ܠܡܥܠܢܘܬܐ ܓܘܢܝܐ، ܝܠܗ ܚܕ مصدر أساسي للواردات العامة. ܦܠܚ ܠܗ ܒܝܗ ܐܘܚܕܢܘܬܐ ܡܢ ܕܪܐ ܥܬܝܩܐ، من زمن عتيقة ܟܐ ܦܠܚܐ ܗܘܐ ܒܗܝ دولة، ܠܡܘܠܬܐ ܕܢܘܦܩܐ ܓܘܢܝܐ ܒܟܠ ܐܘܪܚܐ ܕܗܘܝܐ، لتمويل الإنفاق العام ܐܘܪܚ بكل طريقة ܗܘܝܐ. ܘܝܡܨܚ ܡܝܕܥܚ ܠܗ أيضا ܕܝܠܗ ܚܘܒܬܐ ܡܢ ܡܠܐ، فريضة، مفروض ܝܠܗ، إجباري يعني، ܚܘܒܬܐ ܝܠܗ فريضة، يعني بالإجبار، ܡܢ ܡܠܐ ܫܩܠܐ ܠܗ ܐܘܚܕܢܘܬܐ ܒܡܐ ܕܐܝܬ ܠܗ ܡܢ ܫܘܠܛܢܐ ܥܠ ܦܪ̈ܨܘܦܐ ܕܟܢܘܫܝܐ. ܟܐ ܫܩܠܐ ܠܗ ܡܢܝ؟ دولة. عن طريق ܡܗܐ؟ ܠܐܢ ܐܝܬ ܠܗ سلطة ܥܠ ܦܪ̈ܨܘܦܐ ܕܟܢܘܫܝܐ، ܥܠ أشخاص المجتمع. ܕܠܐ ܒܪܩܘܒܠ، يعني ܫܩܠܐ ܙܘܙ̈ܐ بدون مقابل، ܠܐ ܝܗܒܐ ܠܗ ܟܘ ܡܢܕܝ. ܝܗܒܐ ܠܗ ܠܦܪܥܢܐ، بدون مقابل ܝܗܒܐ ܠܗ ܠܦܪܥܢܐ، ܒܢܝܫܐ ܕܫܪܪܬܐ ܕܢܝܫܐ ܕܦܠܛܝ ܡܢ ܚܒܝܫܬܐ ܕܦܝܠܣܘܦܘܬܐ ܣܝܣܝܬܐ، بهدف تحقيق ܟܠ أهداف ܕܐܡܪܚ ܠܗ ܕܝܠܗ ܡܬܘܝܐ ܡܢ الفلسفة السياسية ܠܐܗܐ دولة. يعني ܡܗܐ؟ دولة ܒܣ ܝܡܨܐ ܫܩܠܐ ܡܕܐܬܐ ܕܡܐ ܕܐܝܬ ܠܗ ܡܢ ܫܘܠܛܢܐ، ܡܢ ܡܢܝ ܫܩܠܐ ܠܗ؟ ܡܢ ܦܪ̈ܨܘܦܐ ܕܟܢܘܫܝܐ، ܘܕܠܐ ܒܪܩܘܒܠ ܡܬܦܚ ܠܐܟܐ، بدون مقابل. ܢܝܫܐ ܕܡܕܐܬܐ، أهداف الضريبة، ܡܐ ܝܠܗ ܢܝܫܐ ܕܡܕܐܬܐ، ܡܐ ܝܠܗ أهداف الضريبة؟ أول شي ܐܝܬܠܢ ܢܝܫܐ ܡܠܝܐ. ܦܠܚܐ ܡܕܐܬܐ ܠܫܪܪܬܐ ܕܢܝܫܐ ܡܠܝܐ ܝܠܗ ܡܟܣܝܬܐ ܕܢܦܩܬܐ ܓܘܢܝܐ، تغطية النفقات العامة. أول هدف للضريبة ܝܠܗ، ܐܚܢܢ ܡܐܟ ܐܡܪܢ دولة ܐܝܬܠܗ نفقات عامة، ܡܐܝܟܐ ܡܐܬܝܐ ܠܗ واردات؟ ܚܕ ܡܢ مصادر ܕܝܗ، ܡܒܘܥܐ ܕܝܗ ܝܠܗ ܡܕܐܬܐ. ܠܐܘܚܕܢܘܬܐ ܣܢܩܐ ܥܠܝܗ ܠܡܪܚܫܬܐ ܫܘܬܐܣ̈ܐ ܓܘܢܝ̈ܐ. ܡܗܐ ܝܠܗ ܢܦܩܬܐ ܓܘܢܝܐ دولة ܣܢܩܐ ܥܠܝܗ ܕܡܪܚܫܐ ܕܐܡܪܚ ܠܗ مؤسسات عامة ܕܝܗ. ܘܚܫܝܒܐ ܝܠܗ ܢܝܫܐ ܡܠܝܐ ܡܢ ܢܝܫ̈ܐ ܥܝܕܝ̈ܐ ܠܡܕܐܬܐ. الهدف المالي ܝܠܗ من أهداف العادية للضريبة. ܢܝܫܐ ܐܩܢܘܡܝܐ، أهداف اقتصادية. ܡܕܐܬܐ ܠܦܘܬܪܢܝܐ ܡܠܝܐ ܕܪܝܐ ممكن ܕܗܘܝܐ ܡܕܐܬܐ ܡܪ ܢܝܫܐ ܦܠܚܐ ܠܫܪܪܬܐ ܕܢܝܫܐ ܐܩܢܘܡܝܐ. تحقيق ܕܐܡܪܚ الأهداف الاقتصادية ܓܘ ܡܬܝ ܠܗ ܢܝܘܬܐ ܘܦܠܓܬܐ ܘܫܠܝܘܬܐ ܘܪܘܝܬܐ. ܕܪܚ ܠܗ فراغ ܐܢܐ ܓܘ تخصص. ܡܐ ܝܠܗ أهداف الاقتصادية للضريبة؟ تخصص، توزيع، استقرار ونمو. ܫܪܪܬܐ ܕܢܝܫܐ ܟܢܘܫܝܝܐ. ܒܬܪ ܢܝܫܐ ܐܩܢܘܡܝܐ ܐܝܬܠܢ تحقيق الأهداف الاجتماعية. ܦܝܫܐ ܡܦܠܚܬܐ ܡܕܐܬܐ ܠܫܪܪܬܐ ܕܢܝܫܐ ܟܢܘܫܝܝܐ ܐܝܟ ܬܢܝܬܐ ܕܦܠܓܬܐ ܕܥܠܠܐ ܘܥܘܬܪܐ، إعادة توزيع الدخل والثروة. ܘܣܡܣܡܬܐ ܕܥܕܝܐ ܕܫܟܢܬܐ، معالجة أزمة السكن، ܡܛܘܪܢܬܐ ܕܪܝܦܐ، القرى ܘܡܬܘܬ̈ܐ، تطوير ܕܝܗ، ܘܟܠܝܬܐ ܕܪܩܘܒܠ ܚܕܟܡܐ ܓܠܝܬ̈ܐ ܠܐ ܒܥܝܐ، ܘܦܝܫܐ ܟܠܝܐ مقابل ܚܕܟܡܐ ظواهر ܠܐ ܬܙܐ، ܠܐ ܒܥܝܐ. ܡܕܐܬܐ ܦܝܫܐ ܡܦܠܚܬܐ ܓܘ، ܟܬܘܟ ܡܐ ܝܠܗ ܓܓܠܐ ܕܦܝܫܐ ܡܦܠܚܬܐ ܒܝܗ ܡܕܐܬܐ، ܡܐ ܝܠܗ مجالات ܦܝܫܐ ܡܦܠܚܐ ܓܘܝܗܝ الضرائب. ܘܚܕ، ܬܢܝܬܐ ܕܦܠܓܬܐ ܕܥܠܠܐ، ܡܛܠ ܡܒܨܪܬܐ ܕܚܠܦܬܐ ܒܝܢ ܥܠܠܐ، إعادة توزيع الدخل، ܕܡܩܠܠܚ اختلافات أو فروقات بين الدخول. ܛܘܪܢܬܐ ܕܟܢܘܫܝܐ، تطور المجتمع، ܦܝܫܐ ܡܦܠܚܬܐ ܡܕܐܬܐ ܠܒܪܝܬܐ ܕܛܘܪܐ ܟܢܘܫܝܝܐ، ܕܥܒܕܚ تطور ܓܘ مجتمع. ܣܡܣܡܬܐ ܕܥܕܝܐ ܕܟܢܘܫܝܐ، معالجة أزمات السكن، ܦܝܫܐ ܡܦܠܚܬܐ ܡܕܐܬܐ ܠܫܪܪܬܐ ܕܢܝܫܐ ܟܢܘܫܝܝܐ ܐܝܟ ܫܪܝܬܐ ܕܥܕܝܐ ܕܫܟܢܬܐ، أزمة السكن، ܒܡܬܒܬܐ ܕܡܕܐܬܐ ܕܡܢܬܐ ܥܠ ܒܢܝܢ̈ܐ ܣܦܝܩ̈ܐ، ܘܐܦ ܫܘܩܢ̈ܐ ܡܢܬܢܝ̈ܐ ܐܘ ܟܠܢܝ̈ܐ ܠܫܘܪܬܚܐ ܓܘ قطاع ܕܒܢܝܢܐ ܘܒܢܝܬܐ. ܐܝܬܠܢ، ܦܝܫܐ ܡܦܠܚܬܐ ܡܕܐܬܐ ܕܐܡܪܚ ܕܡܚܩܩܚ ܢܝܫܐ ܟܢܘܫܝܝܐ ܐܝܟ ܫܪܝܬܐ ܕܥܕܝܐ ܕܫܟܢܬܐ، ܕܐܡܪܚ ܠܗ حل أزمة السكن، ܡܬܒܬܐ ܕܡܕܐܬܐ ܡܬܒܚ ضرائب ܥܠܝܐ ܠܒܢܝܢ̈ܐ ܣܦܝܩ̈ܐ ܕܠܐ ܝܠܗ ܥܒܝܕܐ استغلال، ܘܐܘܦ ܫܒܩܠܗ ܡܢܬܢܝܐ ܐܘ ܟܠܢܝܐ ܠܫܘܪܬܚܐ ܐܘ قطاع ܕܒܢܝܢܐ ܘܒܢܝܬܐ. سماحات ܕܐܡܪܚ جزئية أو كلية للاستثمارات ܓܘ قطاع ܕܒܢܝܢܐ ܘܒܢܝܬܐ. ܕܥܒܕܝ سماحات ܕܡܫܓܥܚ بناء، ܕܩܕܚ ܠܥܕܝܐ ܐܘ ܡܩܠܠܚ ܥܕܝܐ ܕܫܟܢܬܐ. ܐܕܫ̈ܐ ܕܡܕܥܬܐ. ܕܐܗܐ ܒܬ ܐܬܚ ܒܫܩܠܚ، ܒܬ ܐܬܚ ܫܩܠܚ، ܒܬܪ ܕܓܒܐ ܝܢܐ ܡܣܢܐ ܡܠܘܐܐ ܢܦܝܠܐ ܬܚܘܬ ܡܕܥܬܐ، ܡܢܐ ܘܓܘܫܡܐ ܢܦܝܠܐ ܬܚܘܬ ܡܕܥܬܐ. لازم ܡܚܕܕܚ أول شي أداة ܘܡܗܐ ܝܠܗ ܢܦܝܠܐ ܬܚܘܬ ܡܕܥܬܐ. ܘܠܐ ܬܟܠܬܐ ܫܒܝܠܐ ܡܬܚܒܠܬܐ ܚܦܬܐ ܕܛܝܡܐ ܕܡܕܥܬܐ. ܐܝܬܠܢ ܚܕ وسائل ܕܡܚܕܕܚ سعر الضريبة. ܕܟܝܘܬܐ ܕܟܡܡܬܐ ܕܡܕܥܬܐ ܘܫܒܝܠܐ ܕܩܢܝܬܐ ܘܕܪܫܬܐ، ܓܠܝܬܐ ܕܥܪܩܬܐ ܘܕܟܝܘܬܐ ܕܟܠܝܬܐ ܕܪܩܘܒܠ ܘܡܟܠܝܬܝܗܝ. ܝܠܘܦ̈ܐ، ܐܢܐ ܒܕ ܐܬܚ ܡܐ ܝܠܗ ܫܒܝܠܐ ܡܓܘܒܝܐ ܠܬܚܦܬܐ ܕܛܝܡܐ ܕܡܕܥܬܐ. ܡܐ ܝܠܗ وسائل ܕܐܡܪܚ ܠܗ، ܠܐ ܡܨܚ ܐܡܪܚ ܠܗ ܐܕܫ̈ܐ ܫܩܝܠ ܠܗ سابقا. ܐܝܬܠܢ وسائل ܕܡܨܚ ܡܦܠܚܚ ܠܗ ܫܒܝܠܐ ܡܓܘܒܝܐ ܠܬܚܦܬܐ ܕܛܝܡܐ ܕܡܕܥܬܐ. وسائل ܕܡܦܠܚܚ ܠܗ ܬܕ ܡܚܕܕܚ سعر الضريبة. ܡܐ ܝܠܗ ܡܢܕܝܢ̈ܐ ܕܡܚܕܕܝ ܠܝ سعر الضريبة؟ واحد، ܐܝܬܠܢ ܡܢܐ ܕܡܕܥܬܐ. واثنين، ܡܒܘܥܐ ܕܡܕܥܬܐ. ܬܪܝ ܡܢܕܝܢ̈ܐ. واحد، اثنين. ܒܬ ܐܢܐ ܫܘܐܠܐ ܕܝܗܝ، ܡܐ ܝܠܗ ܫܒܝܠܐ ܡܓܘܒܝܐ ܠܬܚܦܬܐ ܕܛܝܡܐ ܕܡܕܥܬܐ؟ الوسائل المختارة ܕܐܡܪܚ ܠܗ ܡܚܕܕܚ سعر الضريبة. ܡܢܐ ܕܡܕܥܬܐ ܐܡܝܪܢ ܘܡܒܘܥܐ ܕܡܕܥܬܐ. ܡܢܐ ܕܡܕܥܬܐ ܝܠܗ ܡܠܘܐܐ ܐܘ ܗܘܠܐ ܕܦܝܫܐ ܡܬܒܬܐ ܥܠܗ ܡܕܥܬܐ. ܝܠܗ المادة ܐܘ الشيء ܕܐܡܪܚ ܠܗ ܕܦܝܫܐ ܡܬܒܬܐ ܐܠܗ ܕܝܗ ܐܗܐ ܡܕܥܬܐ. ܦܝܫܐ ܡܬܒܬܐ ܐܠܗ ܐܗܐ ܡܕܥܬܐ، ܥܠܗ ܡܕܥܬܐ. ܓܘ ܕܪܐ ܚܕܬܐ ܝܠܗ عثرة، ܝܠܗ ثروة. ثروة، ܝܥܢܝ ثروة ܕܦܝܫܐ ܡܬܒܬܐ ܐܠܗ ܕܝܗ ܐܗܐ ܡܕܥܬܐ. ܘܚܠܦ ܡܢܐ ܕܡܕܥܬܐ ܡܢ ܡܒܘܥܐ. ܐܝܬ اختلاف بين وعاء الضريبة وبين مصدر ܕܝܗ. ܡܢܐ ܕܡܕܥܬܐ ܝܠܗ مادة الضريبة أو وعاء الضريبة، ܡܒܘܥܐ ܕܡܕܥܬܐ ܝܠܗ مصدر ܕܝܗ. ܡܒܘܥܐ ܬܪܝܢܐ ܒܕܪܚ ܠܗ ܬܪܝܢ نقطة. ܛܦܣܢ ܒܥܘܬܪܐ ܝܗܒܐ ܡܢܗ ܡܕܥܬܐ، ܝܢ ܕܡܚܝܐ ܠܗ ܡܕܥܬܐ. يمثل ܓܘ ثروة ܕܐܡܪܚ، ܕܦܝܫܐ ܗܘܬܐ ܡܢܗ ܡܕܥܬܐ ܝܢ ܕܥܒܕܐ ܠܗ استهداف ضريبة. ܐܝܢܝ ثروة ܕܥܒܕܐ ܠܗ استهداف ضريبة. ܐܠܐ ܡܒܘܥܐ ܐܣܝܐ ܠܡܕܥܬܐ ܝܠܗ ܥܠܠܐ. ܝܡܨܚ ܥܒܕܚ ܠܗ فراغ ܘܥܠܠ. ܥܠܠ ܡܒܘܥܐ ܐܣܝܐ ܠܡܕܥܬܐ ܝܠܗ ܥܠܠܐ، ܒܕܪܚ ܠܗ ܣܦܘܩܝܐ فراغ. يعني المصدر الرئيسي للضريبة ܡܗܐ ܝܠܗ؟ الدخل. جواب ܕܝܗ، ܬܟܠܐ ܡܕܥܬܐ ܚܘܦܬܐ ܚܕܬܢܬܐ، ܘܠܐ ܕܦܝܫܐ ܫܩܠܬܐ ܡܢ ܥܘܬܪܐ ܚܕܬܢܐ، يعني متجدد ܐܡܪܚ ܠܗ. ܦܐܫ ܦܪܝܥܐ ܡܢ ܪܫ ܡܠܐ ܒܥܕܢܐ ܠܐ ܡܠܝܬܐ ܕܥܠܠܐ. ܘܠܐ ܡܠܐ دخل ܦܐܫ ܕܦܝܥܐ ܡܢ رأس مال المشروع. ممكن ܕܗܘܝܐ ܡܕܥܬܐ ܥܠ ܚܕ ܡܢ ܐܢܝ ܬܪܝܢ ܐܕܫ̈ܐ ܦܬܓܡܐ ܐܚܪܢܐ. ܡܐ ܝܠܗ ܐܘܪܚܬܐ ܕܡܛܝܬܐ ܠܥܠܠܐ ܐܘ ܪܫ ܡܠܐ ܓܘ ܡܕܥܬܐ؟ ܟܬܒܚ ܠܗ ܚܕ ܫܘܐܠܐ. ܡܐ ܝܠܗ ܐܘܪܚܬܐ ܠܡܛܝܬܐ ܠܥܠܠܐ ܐܘ ܪܫ ܡܠܐ ܓܘ ܡܕܥܬܐ؟ واحد، ܐܘܪܚܐ ܬܪܝܨܬܐ ܚܕ ܪܫܐ ܐܡܪܚ ܠܗ مباشرة، ܘܐܘܪܚܐ ܠܐ ܬܪܝܨܬܐ غير مباشرة. ܛܝܡܐ ܕܡܕܥܬܐ، سعر الضريبة. ܡܐ ܕܦܐܫ ܡܨܝܐ ܩܛܥܬܐ ܡܢ ܡܢܐ ܕܡܕܥܬܐ. ܩܛܥܚ ܠܗ ܡܢ ܡܢܝ؟ ܡܢ وعاء الضريبة، ܡܢ رقم 1. ܫܘܡܗܐ ܡܕܥܬܐ ܦܝܫܐ ܝܕܥܬܐ ܒܛܝܡܐ ܕܡܕܥܬܐ، بسعرها. ܦܐܫ ܝܕܝܥܐ ܛܝܡܐ ܕܡܕܥܬܐ ܝܠܗ ܦܚܡܘܬܐ ܕܡܕܥܬܐ ܠܡܢܐ. ܝܠܗ نسبة الضريبة ܠܡܢܐ ܕܝܗ، الوعاء ܕܝܗ. ܡܫܩܠܚ ܠܗ ܐܘ ܩܕܡܝܐ. بعدين ܐܝܬܠܢ، ܡܐ ܝܠܗ ܡܫܩܠܐ ܐܣܝܐ ܕܛܝܡܐ ܕܡܕܥܬܐ؟ ܐܝܬܠܢ ܬܪܝܢ ܡܫܩܠܐ. مراحل أساسية لسعر الضريبة. ܡܫܩܠܐ ܕܡܕܥܬܐ ܦܘܠܓܝܬܐ ܘܡܫܩܠܐ ܕܡܕܥܬܐ ܡܘܫܚܝܬܐ. ܦܘܠܓܝܬܐ ܓܕܡܐ ܐܗܐ ܡܫܩܠܐ، ܩܝܡܬܐ ܕܢܡܣܢܐ ܒܬܚܦܬܐ ܕܟܘܝܠܐ ܕܡܕܥܬܐ. كمية ܕܐܡܪܚ، ܟܡܐ ܝܠܗ كمية الضريبة. ܘܩܐܡ ܒܬܪ ܗܝܓܗ ܦܠܓܬܐ ܓܘܓܪܦܝܬܐ ܠܦܘܬ ܗܘܦܪܟܝܐ، تقسيم جغرافي حسب المحافظات، ܘܐܩܢܘܡܐܝܬ واقتصاديا. ܠܦܘܬ ܡܨܝܬܐ ܕܦܪܨܘܦܐ ܕܐܢܐ ܗܘܦܪܟܝܐ ܥܠ ܗܘܬܐ. ܡܩܣܡ ܠܗ جغرافيا حسب مقدرة الأشخاص على الدفع. ܡܫܩܠܐ ܕܡܕܥܬܐ ܡܘܫܚܝܐ، القياسية، الضرائب القياسية. ܫܩܠܐ ܐܗܐ ܡܫܩܠܐ ܬܠܬܐ ܨܘܪ̈ܝܬܐ ܝܠܗ ܡܕܥܬܐ ܦܚܡܝܐ ܘܡܕܥܬܐ ܕܪܚ ܠܗ فراغ، ܐܢܐ ܡܣܩܬܢܝܐ ܘܡܢܚܬܢܝܐ، نسبية ومتصاعدة ومتنازلة. انتبه ܠܗ ܬܠܬܐ ܕܐ ܒܫܩܠܚ ܠܗ بالتفصيل. ܬܢܚ ܓܗܐ ܚܪܬܐ فراغات، ܡܕܥܬܐ ܦܚܡܝܐ، ضرائب نسبية، ܐܢܐ ܐܝܟܐ ܕܡܕܥܬܐ ܡܘܫܚܝܐ ܩܪܚ ܠܗ قياسية. ܬܠܬܐ أنواع ܝܠܗ، ܘܡܣܩܬܢܝܐ ܘܡܢܚܬܢܝܐ، يعني نسبية ومتصاعدية وتنازلية. ܬܠܬܢ ܒܫܩܠܚ تعريف ܕܝܗ. ܡܕܥܬܐ ܦܚܡܝܐ ܝܠܗ ܕܗܘܐ ܛܝܡܐ ܦܚܡܘܬܐ ܣܬܬܐ، ܕܪܚ ܠܗ فراغ، ܡܢ ܡܐܢܐ ܕܡܕܥܬܐ، ثابتة ܝܠܗ، ܡܢ ܫܡܝܐ، نسبة ثابتة. ܥܠ ܗܝ ܗܘܐ ܛܝܡܐ ܚܕ ܟܡܐ ܕܗܘܐ ܕܡܝܐ ܕܐܗܐ ܡܐܢܐ، ܗܘܐ ثابت سعر ܕܝܗ ܐܘ نسبة ܕܝܗ. ܡܢ ܗܕܟ ܝܠܗ ܦܚܡܝܬܐ. ܝܥܢܝ ܠܐ ܝܣܩܐ ܘܠܐ ܨܠܝܐ. ܡܕܥܬܐ ܡܣܚܬܢܝܐ، ܙܝܕܐ ܒܚܡܘܬܐ ܕܡܕܥܬܐ، ܕܪܚ فراغ، ܥܡ ܙܝܕܬܐ ܕܐܣܐ ܕܡܕܥܬܢܝܐ. أساس الضريبة، ܟܐ ܙܝܕܐ ܡܢ ܙܝܕܬܐ ܕأساس. ܡܕܥܬܐ ܡܢܚܬܢܝܐ بالعكس ܝܠܗ، ܒܨܪܐ، ܕܪܚ ܠܗ فراغ. ܐܢܐ ܝܬܝ ܓܘ اختيارات ܡܬܒܚ ܐܠܝܗܝ. ܡܢ ܫܡܐ ܡܢܚܬܢܝܐ ܒܨܪܐ، ܡܣܚܬܢܝܐ ܙܝܕܐ. ܒܨܪܐ ܒܚܡܘܬܐ ܕܡܕܥܬܢܝܬܐ ܥܡ ܙܝܕܬܐ ܕܐܣܐ ܡܕܥܬܢܝܐ. ܟܐ ܒܨܪܐ ܡܢ زيادة أساس الضريبة. ܕܐ ܐܝܬܠܢ ܚܕ موضوع ܪܒܐ مهم، ܪܒܐ ܐܢܢܩܝܐ ܝܠܘܦ̈ܐ، ܝܠܗ ܣܬܪܬܐ ܘܥܪܩܬܐ ܡܕܥܝܬܐ. ܣܬܪܬܐ ܝܠܗ التجنب، ܥܪܩܬܐ ܝܠܗ التهرب. ܬܐ ܡܦܪܩܚ ܒܝܢܬܝܗܝ. ܬܢܚ ܚܕܐ ܓܗܐ ܐܚܪܬܐ، ܣܬܪܬܐ ܝܠܗ التجنب، ܥܪܩܬܐ ܝܠܗ التهرب الضريبي. ܐܝܓܗ ܕܐܡܪܚ ܣܬܪܬܐ ܡܕܥܝܬܐ ܝܠܗ التجنب الضريبي، ܥܪܩܬܐ ܡܕܥܝܬܐ ܝܠܗ التهرب الضريبي. ܓܪܒ ܦܪܨܘܦܐ ܟܝܢܝܐ ܘܣܘܟܠܝܐ. ܡܫܩܠܚ ܠܗ سابقا. ܦܪܨܘܦܐ ܟܝܢܝܐ ܘܣܘܟܠܝܐ، ܡܢܝ ܝܠܗ ܦܪܨܘܦܐ ܟܝܢܝܐ؟ الشخص العادي، طبيعي. ܦܪܨܘܦܐ ܣܘܟܠܝܐ ܝܠܗ مؤسسات، شركات. ܦܩܝܕܐ ܒܝܗܒܬܐ ܕܡܕܥܬܐ ܕܡܒܨܪ ܡܢ ܝܘܩܪܐ ܕܡܕܥܬܐ. كل شخص ܗܘܐ طبيعي ܐܘ اعتيادي، ܡܐ محول ܕܝܗܒܠ ܡܕܥܬܐ ܕܡܒܨܪ ܡܢ ܝܘܩܪܐ ܕܡܕܥܬܐ، ܡܩܠܠ ܠܗ، لأنه ܠܐ ܗܘܐ ܠܗ بدون مقابل. ܘمجبور ܝܠܗ ܕܝܗܒܠ ܠܗ، ܦܐ محول ܡܗܐ ܕܡܩܠܠ ܠܗ. ܝܠܗ ܡܬܚܘܫ ܡܢ ܣܢܝܬܐ ܒܥܕܢܐ ܕܡܬܒܬܐ ܕܡܕܥܬܐ. ܝܠܗ إكراه، ܝܠܗ إجبار، ܝܠܗ ܡܣܚܕܢܬܐ ܕܕܦܥܢ ܐܢܐ ضريبة. ܠܝܬ ܚܕ ܐܢܫܐ ܥܓܒܐ ܠܗ ضريبة. ܟܠܢ ܣܚܕܚ ܡܢ ضريبة. ܥܠ ܗܕܐ ܪܚܫ ܠܟܠܝܗܝ ܫܒܝܠ̈ܐ ܠܦܪܩܬܐ ܡܢ ܡܕܥܬܐ. محول ܟܠܗ وسائل ܕܐܡܪܚ ܕخلص ܡܢ ܕܝܗ، ܦܠܛ ܡܢ ܕܝܗ. ܘܐܢܐ ܫܒܝܠ̈ܐ ܒܠܟܐ ܕܗܘܝ ܢܡܘܣܝ̈ܐ ܘܬܟܠܬܐ ܦܝܫܐ ܩܪܝܬܐ ܒܣܬܪܬܐ ܡܕܥܝܬܐ. ܐܢܐ نوعين ܝܠܗ ܐܢܐ وسائل. ܐܢ ܗܘܝ قانونية، ܡܐ ܩܪܚ ܠܗ؟ ܣܬܪܬܐ ܡܕܥܝܬܐ، تجنب، ܝܥܢܝ بذكاء، ܒܕ ܥܒܕܢ تجنب وفق القانون. ܒܥܕܢܐ ܕܠܐ ܗܘܝ ܢܡܘܣܝ̈ܐ ܟܕ ܬܟܠܬܐ ܦܝܫܐ ܩܪܝܐ ܒܥܪܩܬܐ، ܐܝܓܗ ܕܠܐ ܗܘܝ قانونية، ܡܐ ܩܪܚ ܠܗ؟ تهرب ضريبي. ܡܢ ܗܕܟ ܣܬܪܬܐ ܬܩܪܚ ܠܗ ܐܝܡܢ ܗܘܝ ܢܡܘܣܝ̈ܐ ܐܢܐ ܫܒܝܠ̈ܐ ܕܦܪܩܬܐ ܡܢ ܡܕܥܬܐ. ܐܠܐ ܒܥܕܢܐ ܕܠܐ ܗܘܝ ܫܒܝܠ̈ܐ ܠܐ ܢܡܘܣܝ̈ܐ، ܡܐ ܒܩܪܚ ܠܗ؟ ܥܪܩܬܐ، تهرب. ܦܝܫܝ ܝܕܝܥܐ ܥܪܩܬܐ ܡܕܥܝܬܐ ܕܝܠܗ، ܐܘ التهرب الضريبي ܝܠܗ، ܡܐ ܝܠܗ ܥܪܩܬܐ ܡܕܥܝܬܐ؟ ܠܐ ܫܡܥܬܐ ܠܩܢܘܢܐ ܡܕܥܝܐ، عدم الإذعان أو عدم الخضوع ܕܐܡܪܚ للقانون الضريبي. ܒܣܬܪܝܘܬܐ ܡܢ ܝܗܒܠܬܐ ܕܡܕܥܬܐ ܕܠܐ سبب، تخلف عن إعطاء الضريبة بدون سبب، ܝܥܢܝ ܠܐ ܗܘܬܐ ܕܝܗ. ܬܓܠܝܬܐ، ܓܪܒ ܩܝܡܢܐ ܒܡܕܥܬܐ ܠܐ ܝܗܒܠܬܐ ܟܠܢܐܝܬ ܐܘ ܡܢܬܢܐܝܬ ܒܬܪ ܫܪܪܬܐ ܡܢ ܩܐܡ ܫܬܐܣܬܐ. ܕܐܡܪܚ ظاهريا محول إنه ܠܐ ܝܗܒܠ كليا أو جزئيا. ܒܬܪ محقق من واقع المؤسسة، ܝܥܢܝ ܠܐ ܝܗܒܠ، ܕܐܡܪܚ ܠܗ، ܩܝܡܢܐ ܠܐ ܝܗܒܠܬܐ ܟܠܢܐܝܬ ܐܘ، ܠܐ ܝܗܒܠ كليا أو جزئيا. ܫܩܠ ܥܪܩܬܐ ܡܕܥܝܬܐ ܐܣܟܝܡܐ ܣܓܝܐ ܕܐܬܐ. تهرب الضريبي ܐܝܬܠܢ ܡܐ ܝܠܗ ܐܣܟܝܡܐ ܕܥܪܩܬܐ ܡܕܥܝܬܐ. أشكال التهرب الضريبي ܬܠܬܐ أشكال ܝܠܗ. ܐܘ ܐܫܬܐ ܝܠܗ، ܐܝܬܠܢ بعد ܬܠܬܐ ܓܘ ܦܬܐ ܐܚܪܬܐ. ܬܘܚܪܬܐ ܡܢ ܦܬܚܬܐ ܕܠܦܦ̈ܐ ܡܕܥܝ̈ܐ. تأخر، ܟܠ أبو مشروع ܐܝܬܠܗ ملف ضريبي ܩܪܚ ܠܗ. ܦܬܚ ܠܗ ܓܘ دائرة الضريبة، ܝܗܒܐ ܓܘ ܕܝܗ رأس مال المشروع، ܟܡܐ ܝܠܗ أرباح ܕܝܗ، فترة ܕܝܗ، مدة ܕܝܗ. ܦܡܐ ܒܕ ܥܒܕ ܐܘܐ؟ ܠܐ ܦܬܚ ܠܗ ܓܠܕܐ، ܠܐ ܡܒܝܢܐ ܐܝܡܢ ܝܠܗ ܡܫܘܪܝܐ مشروع، مأخر. ܝܥܢܝ ܗܘ ܝܠܗ ܡܫܘܪܝܐ مشروع ܒܣ مأخر، ܠܐ مرجع ضريبة. ܠܐ ܦܣܚܬܐ، عدم إقرار بالمشروع. ܡܓܘܪܬܐ ܓܘ ܡܣܓܠܢܬܐ ܕܟܡܝܘܬܐ ܩܒܝܠܐ ܠܡܨܠܝܬܐ. ܐܝܬܢ ܡܢܕܝܢ̈ܐ ܕܘܠܐ ܝܥܒܕܐ ܠܗ تخفيضات، ܐܘ ܡܐ ܝܥܒܕ؟ ܡܙܝܕ ܠܗ حسابات ܒܗ تخفيضات، ܕܡܣܬܦܕ ܡܢܝܗܝ، غير حقيقية ܗܘܝ، ܕܡحصل تخفيضات من الضريبة. ܐܪܒܥܐ ܐܝܬܠܢ ܥܪܩܬܐ، تهرب، ܚܪܒܐ، فساد. ܛܫܝܬܐ ܕܡܠܐ ܕܐܢ ܗܘܝ ܢܦܝܠܐ ܬܚܘܬ ܡܕܥܬܐ. إخفاء، ܠܐ ܡܒܝܢܐ ܓܘ سجلات ܐܢ أموال ܕܝܠܗ خاضع للضريبة ܕܐܡܪܚ ܠܗ. ܟܠ ܡܐ ܕܩܕܡ ܠܗ ܡܘܚܘܐ ܠܗ ܥܪܩܬܐ ܝܠܗ ܥܡܠܝܬܐ ܕܓܢܒܬܐ ܘܛܫܝܬܐ. ܐܟܐ تعريف ܐܝܬܠܢ التهرب الضريبي ܝܠܗ ܥܡܠܝܬܐ ܕܓܢܒܬܐ ܘܛܫܝܬܐ. ܢܟܠܬܐ ܘܚܕܪܬܐ ܥܠ ܨܚܚܐ ܩܢܘܢܝܐ. عملية سرقة ܝܠܗ ܐܡܪܚ وإخفاء، ܘܝܠܗ التفاف على، ܐܡܪܚ ܠܗ على القانون. ܒܢܝܫܐ ܕܠܐ ܝܗܒܠܬܐ ܛܝܡܐ ܛܠܝܒܐ ܡܢܗ ܐܝܟ ܡܕܥܬܐ. ܡܐ ܝܠܗ هدف؟ إنه ܕܠܐ ܝܗܒܢ ܐܘ سعر ܕܝܠܗ ܛܠܝܒܐ ܡܢܝ كضريبة ܕܐܡܪܚ ܠܗ، كضريبة. ܬܠܝܬܝܐ ܐܝܬܠܢ ܒܬܪ ܡܕܥܬܐ ܐܝܬܠܢ ܪܘܫܡܐ، duties. الرسوم. ܦܝܫܝ ܝܕܝܥܐ ܪ̈ܘܫܡܐ ܝܠܗ ܟܡܝܘܬܐ ܡܢ ܙܘܙ̈ܐ ܫܩܠܐ ܠܗ ܫܘܬܐܣ̈ܐ ܘܕܘܟܕܢܘܬܐ ܒܪܩܘܒܠ ܬܫܡܫܝܬ̈ܐ ܦܝܫܝ ܡܘܩܪܒܐ ܠܝܗܒܢܐ ܕܪܘܫܡܐ. عكس الضريبة ܝܠܗ، ܗܐ، رسم، ܐܡܝܪܢ ܟܐ ܫܩܠܐ ܙܘܙ̈ܐ ܕܘܠܐ بدون ܡܐ ܕܝܗܒܐ ܠܗ ܐܝ ܬܫܡܫܬܐ، بدون ܒܪܩܘܒܠ. ܐܠܐ ܪܘܫܡܐ ܝܠܗ ܟܡܝܘܬܐ ܡܢ ܙܘܙ̈ܐ ܫܩܠܐ ܠܗ ܫܘܬܐܣ̈ܐ ܘܕܘܟܕܢܘܬܐ، ܐܡܝܪܢ مقابل ܡܗܐ ܬܫܡܫܬܐ ܦܝܫܐ ܡܘܩܪܒܬܐ ܠܝܗܒܢܐ ܕܪܘܫܡܐ. ܕخدمة ܝܗܒܚ ܠܗ ܩܐ مانح الرسم، ܝܥܢܝ ܠܐ دافع رسم ܐܠܐ ܫܩܠ خدمة، ܠܐ ܝܠܗ ܡܐܟ ضريبة، ܒدافع بدون مقابل. ܟܕ ܪܘܫܡܐ ܠܦܘܬ ܡܐ ܕܒܪܐ ܠܗ ܓܘ ܛܘܪܐ ܓܘ ܡܠܝܬܐ ܕܐܘܚܕܢܘܬܐ ܦܐܫ ܫܩܝܠܐ ܡܢ ܝܗܒܬܐ ܕܪܘܫܡܐ ܒܐܣܟܝܡܐ ܕܙܘܙ̈ܐ على شكل نقد. وهذا ܠܐ ܝܠܗ ممكن ܕܦܐܫ ܦܪܝܥܐ ܪܘܫܡܐ ܠܫܪܝܛܘܝܬ̈ܐ ܓܘܢܝ̈ܐ ܒܐܣܟܝܡܐ ܪܡܙܝܐ، ܠܐ ܡܨܚ ܥܒܕܚ ܠܗ على شكل رمزي ܐܠܐ ܗܘܐ ܙܘܙ̈ܐ. ܐܘ ܦܠܚܬܐ ܠܓܒܢ ܡܬܚܐ ܡܬܚܒܐ، ܐܘ العمل. ܚܠܦ ܡܢ ܝܗܒܬܐ ܕܪܘܫܡܐ، ܘܟܐ ܦܪܫ ܪܘܫܡܐ ܝܠܗ ܐܠܨܝܐ ܟܕ ܦܐܫ ܦܪܝܥܐ ܒܣܢܝܬܐ. ܐܡܝܪܢ ܝܠܗ إلزامي، ܘܟܐ ܦܪܫ ܪܘܫܡܐ ܕܐܡܪܚ ܠܗ ܕܝܠܗ ܐܠܨܝܐ ܟܐ ܦܐܫ ܦܪܝܥܐ ܒܣܢܝܬܐ بالإلزام، بالإكراه. ܘܡܨܝܢܬܐ ܝܠܗ ܦܪܫܬܐ ܒܝܢ ܬܪܝܢ ܐܕܫ̈ܐ ܡܢ ܣܢܝܬܐ، ܬܪܝܢ ܐܕܫ̈ܐ ܡܢ إكراه، إجبار. ܣܢܝܬܐ ܩܢܘܢܝܬܐ، الإجبار القانوني، الإكراه القانوني، ܣܢܝܬܐ ܣܘܟܠܝܬܐ، الإجبار أو الإكراه المعنوي. ܫܩܠܚ ܐܝ ܩܕܡܝܬܐ ܣܢܝܬܐ ܩܢܘܢܝܬܐ. ܐܝܐ ܡܐ ܐܕܫܐ ܕܣܢܝܬܐ، ܡܐ ܝܠܗ ܐܕܫܐ ܕܣܢܝܬܐ؟ ܐܝܬܠܢ ܣܢܝܬܐ ܩܢܘܢܝܬܐ. ܒܪܝܐ ܣܢܝܬܐ ܐܝܡܢ ܕܗܘܐ ܦܪܨܘܦܐ ܥܪܝܨܐ ܠܦܘܬ ܩܢܘܢܐ ܥܠ ܩܢܝܬܐ ܥܠ ܬܫܡܫܝܬ̈ܐ، ܕܗܘܐ مجبور ܐܢ ܫܩܠ خدمات ܐܝܟ ܡܘܠܦܬܐ ܐܠܨܝܬܐ، التعليم الإلزامي ܕܐܡܪܚ ܠܗ، ܘܥܠܝܗܝ ܝܗܒܬܐ ܕܪܘܫܡܐ ܕܡܘܠܦܬܐ. ܐܝܬܢ تعليم إلزامي، فܐܝܬܢ رسوم التعليم ܦܐܫ مجبور حسب القانون دافع ܠܗ. ܛܘܦܣܐ ܐܡܝܪܢ ܡܘܠܦܬܐ ܐܠܨܝܬܐ، ܒܕܪܚ ܠܗ فراغ. ܡܘܠܦܬܐ ܐܠܨܝܬܐ ܐܝܟܐ ܝܠܗ؟ ܓܘ ܣܢܝܬܐ ܩܢܘܢܝܬܐ. ܣܢܝܬܐ ܣܘܟܠܝܬܐ ܟܠܝܐ ܝܠܗ ܥܠ ܒܥܝܬܐ ܕܦܪܨܘܦܐ ܠܬܫܡܫܬܐ، حسب رغبة ܕܝܗ. ܝܡܨܐ دافع ܠܗ ܘܠܐ ܡܨܐ دافع ܠܗ، حسب رغبة ܕܝܗ. ܝܥܢܝ مجبور ܘܠܐ مجبور. ܟܕ ܠܝܬ ܡܬܚܝܒܢܘܬܐ ܩܢܘܢܝܐ ܩܢܝܬܐ ܥܠ ܗܕܐ، ܠܝܬ ܚܕ التزام قانوني ܡܐܟ أول وحدة. ܛܘܦܣܐ ܕܐܗܐ ܩܢܝܬܐ ܥܠ ܬܫܡܫܝܬ̈ܐ ܕܡܘܠܦܬܐ ܒܝܬ ܨܘܒܐ. كليات، ܝܕܥܚ ܐܕܝܘܡ ܐܝܬ ܪܒܐ كليات parallèle مثلا، ܐܝܬ دفع ܙܘܙ̈ܐ، ܝܥܢܝ حكومي ܝܠܗ ܒܣ ܐܝܬ ܒܗ ܙܘܙ̈ܐ. ܘܐܝܬܢ كليات أهلية، ܟܕ ܝܗܒܬܐ ܕܪܘܫܡܐ ܚܘܫ ܥܠ ܣܢܝܬܐ ܐܠܐ ܝܠܗ ܣܢܝܬܐ ܣܘܟܠܝܬܐ، إجباري، مجبور ܝܠܗ دافع ܠܗ، ܒܣ ܠܐ ܟܠ ܚܕ. حسب رغبة ܕܝܗ، ܟܐ ܒܥܐ ܐܙܠ ܠܗ كلية ܐܝܬ ܠܗ ܙܘܙ̈ܐ ܒܕ ܐܙܠ دافع، ܠܝܬ ܠܗ ܠܐ ܐܙܠ. ܝܥܢܝ ܠܐ ܝܠܗ مجبور ܡܐܟ ܕܐܗܐ قانون التعليم الإلزامي لازم ܗܘܐ. ܐܟܐ حسب. ܝܠܗ ܣܢܝܬܐ، ܝܠܗ مجبور، ܗܐ؟ ܒܣ ܠܐ، ܝܥܢܝ معنوي ܩܪܚ ܠܗ، إجبار معنوي. ܝܥܢܝ ܝܡܨܐ دافع، ܝܡܨܐ ܠܐ دافع. ܐܢ ܟܐ ܒܥܐ ܠܗ ܐܝ ܬܫܡܫܬܐ ܒܕܐܦܥ. ܐܢ ܟܐ ܒܥܐ ܠܗ ܐܝ كلية ܒܕܐܦܥ. ܠܐ ܟܐ ܒܥܐ ܠܗ ܠܐ ܐܙܠ. ܘܟܐ ܦܪܫ ܪܘܫܡܐ ܝܠܗ ܒܪܩܘܒܠ ܬܫܡܫܝܬ̈ܐ ܡܩܪܒܐ ܠܗ ܐܘܚܕܢܘܬܐ ܠܝܗܒܢܐ ܕܪܘܫܡܐ. ܐܝܬ خدمة ܡܩܕܡܚ ܠܗ. يتميز الرسم إنه مقابل خدمة ܡܩܪܒܐ ܠܗ ܐܘܚܕܢܘܬܐ ܠܝܗܒܢܐ ܕܪܘܫܡܐ، ܝܥܢܝ ܠܐ ܝܠܗ ܡܐܟ ܡܕܥܬܐ. ܘܗܕܐ ܬܫܡܫܬܐ ܗܘܝܐ ܒܐܣܟܡܐ ܕܚܘܦܛܐ ܥܒܕܐ ܠܗ ܫܠܬܬܐ ܕܐܘܚܕܢܘܬܐ، ܐܝܟ ܫܪܪܬܐ ܕܐܫܛܪ̈ܐ ܘܩܛܪ̈ܐ، ܐܘ ܫܪܝܬܐ ܕܟܘܬܫ̈ܐ، فك النزاعات ܐܡܪܚ ܠܗ، فك السندات. ܐܘ ܒܗܘܝ ܬܫܡܫܝܬ̈ܐ ܝܗܒܠܬܐ ܕܦܪܨܘܦܐ ܦܘܪܫܘܢܝܐ ܠܦܘܬ ܩܢܘܢ ܐܝܟ ܝܗܒܠܬܐ ܕܦܣܬܐ ܒܨܝܕܐ، مثلا إجازة الصيد، دفعت رسوم، حصلت إجازة الصيد، ܕܐ صيد، مقابل. ܛܪܝܬܐ، إجازة السوق، ܐܝܬ رسوم ܕܩܢܚ ܐܙܠܚ لدائرة مرور، حصلت، ܐܢ مستفادة ܡܗܘܢ ܡܨܝܐ ܛܪܝܐ، ܐܝܬ فائدة ܛܠܝ. ܕܝܠܗ سماح لدولة ܕܝܢ ܛܪܝܐ سيارة. ܘܒܢܝܬܐ ܘܫܪܟܐ، البناء وغيرها.